ଆସିଗଲ ଭାଇ। ହଉ ଆସ ଆସ, ବଳଦ ଦିଟା ସେଠି ଗୁହାଳରେ ଅଛନ୍ତି ଆଉ। ହଉ ଭାଇ ଚାଲ। ଦେଖ ଏ ହଉଛନ୍ତି ଦିଟା ବଳଦ, ଜଣଙ୍କ ନା ଜଗା ଆଉ ଜଣ ନା ବଳିଆ ହେଲା। ଆଉ କେତେ କଣ ରେଟ୍ ରଖିଛନ୍ତି ଆର ଦେଖି ତ ସାଇଲ, ଆସ ବାହାରକୁ ଆସ କଥାବାର୍ତ୍ତା ହବ ଆଉ। ଆରେ ଜଗା, ଇଏ ତ ଆମକୁ ବିକିବାକୁ ବସିଲେଣି, କଣ କରିବା? କଣ ଆଉ କରିବା, ଆଉ ତ ବିଲରେ ହଳ ହଉନି କି ବଳଦଙ୍କୁ ନେଇ ବେଙ୍ଗାଳା କରୁନାହାନ୍ତି, ଆମକୁ ଘରେ ରଖି କେତେ ଦିନ ଆଉ ଖୁଆଇବେ? ସେ ଲୋକ ଆମକୁ ନେଇ କଂସେଇରେ ଦେଇଦବନି ତ? ମତେ ତ ସେଇଆ ଲାଗୁଛି। ଚାଲ ଏଠୁ ବାହାରିକି ପଳେଇବା, ଯାଇକି କୋଉ ଜଙ୍ଗଲରେ ରହିକି ଘାସ ଖାଇ ବଞ୍ଚିଯିବା ପଛେ ଆଉ ମଣିଷଙ୍କ ପାଖକୁ ଆସିବାନି। ଚାଲ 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 ପଳେଇଯିବା ଚାଲ। ଆଲୋ ଦେଖଲେ ଠଗଦ ଗାଦି, ବହୁତ ଦିନ ପରେ ଠଗଦ ଦେଖିବାକୁ ପାଇଲି। ହେରି ହଁ ରେ ଚାଲ ଚାଲ ଫଟୋ ଉଠେଇବେ। ହଁ ଆରେ ହଁ ରେ ଚାଲ ଚାଲ, କିନ୍ତୁ ଉଠିଲି ଉଠିଲି ଲାଲ ମୋ ଲାଗ ଗୋଟା ଉତା। ଆରେ ଭିତରକୁ ଚାଲ, ତା ଭିତରେ ବସିକି ଫଟୋ ଉଠେଇବା। ଆରେ ଆରେ ଏ ଜଗା ଟିକେ ରହିଯା ରେ, ଆରେ ରହ ଟିକେ, ଥକି ଗଲେଣି ରେ ମୁଁ। ହଉ ଠିକ ଅଛି। ଆରେ ବଳିଆ ଦେଖୁଛୁ ଶଗଡ଼ ଗାଡ଼ି, ବହୁତ ଦିନ ହେଲା ଦେଖିନଥିଲି। ଆରେ ଦେଖିବୁ ବା କେମିତି, ଆଉ କ'ଣ ଲୋକ ଶଗଡ଼ରେ ଯିବା ଆସିବା କରୁଛନ୍ତି? ସବୁ ତ ଚାରିଚକିଆ ବ୍ୟବହାର କଲେ, ଆଉ କ'ଣ ଶଗଡ଼ ଦେଖିବାକୁ ମିଳୁଛି? ଚାଲୁନୁ ଶେଷ ଥର ପାଇଁ ଟିକେ ଶଗଡ଼ ଗାଡ଼ି କାନ୍ଧେଇକି ଯିବା, କାଳେ ଏ ସୁଯୋଗ ଆଉ ମିଳିବ କି ନାହିଁ। ଠିକ୍ କହିଛୁ, ଆସେ ଶଗଡ଼ ଗାଡ଼ି ଗଡ଼େଇକି ଟିକେ ଜଙ୍ଗଲକୁ ପଳେଇବା। ହଁ ଚାଲେ। ଏମାନେ କୋଉଠୁ ଆସିଥିଲେ? ରୁହ ରୁହ ଆମେ ଓହ୍ଲେଇବୁ ଓହ୍ଲେଇବୁ ରୁହ। ଆରେ ଜଗା ପଛକୁ ଟିକେ ଦେଖିଲୁ, ପଛରୁ କିଏ ଜଣେ ପାଟି କରୁଛି। ଆରେ ଏ ଶଗଡ଼ରେ ଚାରିଟା ପିଲା ଚଢ଼ିଗଲେ କେତେବେଳେ? ଆରେ ତାହେଲେ ଦୌଡ଼ୁ, ଏମାନେ ଆମକୁ ଧରି ପକେଇବେ ରେ, ଦୌଡ଼ୁ। ଆରେ ପଡ଼ିଗଲି ରେ, ଏ ଏ ବଞ୍ଚାଓ ବଞ୍ଚାଓ, ପଡ଼ିଗଲି ବଞ୍ଚାଓ ବଞ୍ଚାଓ ବଞ୍ଚାଓ, ଆରେ ବଞ୍ଚାଓ ରେ, ଏ ଏ ବଞ୍ଚାଓ। ମୁଁ ତ ସବୁ କରିବି ଆଉ, ତମ ମିତ୍ର କିଏ ଗୋଟେ ଅଟକ।
ଆରେ ପଟକୁ ପଳେଇ ଆସୁ। ଏ ଆରେ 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 ଚକାକୁ ଧର ରେ। ଏ ଧର ରେ ଧର ରେ। ଆଲା ଆଲା ମୋ ଧାଲତି ଧାଲତି ଆଲା ଇଏ କଲେ ବୁଲନ୍ତି ଆଲା ହେ ଲକଲେ ମତ ଲକଲେ ଆଲା ମୁଁ ବି ତା ସାଙ୍ଗେଲେ ବୁଲୁଛି ଆବ ମୁଁ ତା କଲୁ କାଇଲ ବୋଲା ବୋଲା ଆଲା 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 ନେବେ ତୁ ଶୁକଡ଼ ପାଖକୁ ପତି ଗଲିଲେ ଏ ଭଗବାନ अरे रेड लाइट जलुची रही चल तू दौड़ दौड़ रहा कथा जमा कहना चल हे अरे से गाड़ी अटका अटका सिग्नल भागे पड़ेगा फाइन गेट फाइन फाइन हेले सर तार तो नंबर प्लेट नहीं कौन है नंबर प्लेट नहीं ताले डबल फाइन गेट है डबल फाइन रही गले नोले कौन जो है ही था ता हे प्रभु अल्लो लत्या ते अम्बुलन ते कांग था ती लॉय दिखले दिखे पच्चरी भाई कौन है ले अरे भाई गाड़ी रे जोने पेशेंट आउ छंती तंगो निहाती मेडिकल रे पहुंचे बार आउ छी अरे भाई मुको मना कर छी हेले आगो को रास्ता काई एथिरे कौन गाड़ी जाई परिबो हे बोलत भाई मने इत्ते बटे हम गाणिलणी आउ टिके बट्टो जति नै जानतु से पेशेंट को मेडिकल छेड़ दे गसंदे कोन कहू जो जगह नबा हां चले नै जिबा भाई तेंको हम सोगड़ को नै आसु ई सोगड़ पहाड़ पर्वत सब पार रही जिवो हौ पिले नौजी अरे आने मो संगो बहुत बहुत धन्यवाद पिले एई सगड़ पाई आमे आजि मेडिकल ले पहुंचि गलु हो ठीक अछि एबे तंगो शीघ्र मेडिकल नै कि जानतु अरे एबे केमिति घर को दिबा केमिति आ दिबा थगल ले दिबा नै ल बापो मु आवे सगड़ रे बसिबिनि ने आमे तो केमिति उठे पळिबे एले बोलद को एगो सगड़ रो केडी देबे हो जगा चले पळैबा नहले पूणी की आमुकु धरि की काकु बिकि दबो हो चले आले लत्या ए बलद दंगल काई पळैले उ कि जेनी उ बदे बलद कामरे लागु नांतीउ सीत बेसी पळैले आपण साडी किनिबाकु चाहुचंती की ओ कम दाम रे साडी किनिबाकु चाहुचंती की सोफी कार्ड रे एबे नोआ डिजाइन रो मलाई कॉटन साडी आसी जाईची
ଏହା ବହୁତ ସଫ୍ଟ ଏବଂ ଦେଖିବାକୁ ସୁନ୍ଦର ମଧ୍ୟ। ଏହି ଶାଢ଼ୀକୁ ଆପଣମାନେ ବହୁତ କମ୍ ମୂଲ୍ୟରେ sofikart.com କିଣିପାରିବେ। ଏଥିରେ ଫ୍ରି ସପିଂ ଆଉ ଇଜି ରିଟର୍ନ ସୁବିଧା ମଧ୍ୟ ରହିଛି। ତା ସହିତ 20% ରିହାତି ମୂଲ୍ୟରେ ପାଇପାରିବେ। ମଲାଇ କଟନ ଶାଢ଼ୀ ପିନ୍ଧିବା ପାଇଁ ଏବେ ହିଁ sofikart.com ଆପ୍ ଓ ୱେବ୍ କୁ ଭିଜିଟ୍ କରନ୍ତୁ ଏବଂ ସୁନ୍ଦର ସୁନ୍ଦର ଶାଢ଼ୀ ଚଏସ୍ କରିନିଅନ୍ତୁ ଆଉ ସପିଂର ମଜା ଉଠାନ୍ତୁ।